ܡܢ ܙܒܢ̈ܐ ܥܬܝܩ̈ܐ ܕܠܝܬ ܗܘܐ ܠܗܘܢ ܬܚܘܡܐ، ܘܘܪܩܐ ܣܦܝܩܐ ܡܟܬܒܬܐ ܘܡܠܚܘܡܐ، ܢܦܠ ܠܗܘܢ ܐܬܘܬ̈ܝ ܓܘ ܚܠܛܐ ܘܡܘܡܐ، ܬܒܪܐ ܚܕܐ ܒܟܝܬܐ ܘܒܓܢܗ ܡܪܘܡܐ. ܠܐ ܝܗܘܐ ܡܘܪܝܙܐ ܐܝܕܐ ܕܒܪܢܫܐ، ܥܕܢܐ ܕܡܛܝ ܗܘܐ ܠܗܘܢ ܠܪܘܡܬܐ ܕܕܘܪܫܐ، ܟܠ ܚܕ ܠܗܘ ܓܒܐ ܕܓܢܗ ܗܘܐ ܓܪܫܐ. ܟܪܒ ܠܗܘܢ ܡܘܕܠܐ ܘܫܘܪܐ ܠܗܘܢ ܕܪܫܐ. ܐܠܦ ܐܡܝܪ ܗܘܐ ܠܗ: ܐܢܐ ܝܘܢ ܫܘܪܝܐ، ܘܐܚܬܘܟܘܢ ܡܢ ܒܬܪܝ ܐܬܝܬܘܢ ܠܒܪܝܐ. ܚܕܐ ܬܦܣܥܬܘܟܘܢ ܐܣܪܐ ܝܘܢ ܦܪܝܐ، ܠܐ ܝܬܘܢ ܩܪܡܢܝ ܓܘ ܕܐܗܐ ܡܘܪܝܐ. ܒܬ ܫܩܠܢ ܫܘܦܐ ܓܘ ܟܠ ܚܕܐ ܡܠܬܐ، ܘܒܝܝ ܒܬ ܗܘܝܐ ܚܬܡܬܐ ܘܡܘܟܡܠܬܐ. ܐܠܘܟܘܢ ܒܩܕܪܝ ܝܘܢ ܡܠܟܬܐ، ܕܟܘܪܘܢ ܐܗܐ ܚܒܪܝ ܟܠ ܙܒܢܐ ܘܕܘܟܬܐ. ܒܝܬ ܪܫܡ ܗܘܐ ܠܗ ܓܢܗ ܫܠܛܬܐ، ܐܡܝܪܗ ܡܢ ܒܝܬܐ ܕܚܟܡܢ̈ܐ ܝܠܗ ܦܠܛܬܐ. ܘܟܠ ܕܗܘܝܐ ܠܚܒܪܝ ܘܦܘܩܕܢܝ ܫܡܛܬܐ، ܒܫܝܦܢܐ ܡܢ ܕܘܢܝܐ ܘܠܐ ܦܝܫܐ ܣܪܛܬܐ. ܓܡܠ ܓܠܝ ܗܘܐ ܠܗ: ܠܐ ܒܚܝܠܝܬܘܢ، ܒܘܫ ܡܢܝ ܒܩܕܪܐ ܘܐܝܩܪܐ ܠܐ ܝܬܘܢ. ܫܘܦܐ ܕܓܘܗ ܝܘܢ ܗܝܟ ܠܐ ܡܛܝܬܘܢ، ܪܡܐ ܘܓܘ ܥܝܢܝ ܟܡܐ ܙܥܘܪܐ ܝܬܘܢ. ܗܐ ܡܘܬܣܩܕ ܗܘܐ ܠܗ، ܡܘܟܦ ܠܗ ܪܫܗ، ܠܐ ܝܗܘܐ ܗܡܘܢܐ ܡܘܕܝ ܐܬܐ ܠܗ ܒܪܫܗ. ܕܪܟ ܠܗ ܕܒܦܪܫܬܐ ܠܐ ܡܛܝܐ ܠܢܝܫܗ، ܐܢ ܒܬܪ ܕܐܗܐ ܦܘܠܓܐ ܛܝܡܐ ܠܝܬ ܦܝܫܗ. ܛܝܡܐ ܘܝܘܬܪܢܐ ܠܐ ܝܢܐ ܒܗܡܙܡܬܐ، ܘܠܐ ܝܢܐ ܠܟܠ ܕܝܠܗ ܒܩܘܡܗ ܪܡܬܐ. ܒܗܕܟܐ ܡܘܪܝܐ ܠܝܘܕܝ ܝܠܗ ܩܪܡܬܐ، ܝܕܝܥܐ ܝܠܗ ܫܘܦܝ ܘܩܕܪܝ ܡܢ ܩܕܡܬܐ. ܟܦ ܒܩܫܝܐ ܝܗܘܐ ܓܗܐ ܘܒܪܟܟܐ، ܒܪܝܡܐ ܩܠܗ ܘܕܝܪܐ ܠܡܘܟܟܐ. ܠܐ ܝܗܘܐ ܒܐܝܕܬܗ ܕܠܐ ܗܘܝܐ ܪܬܚܐ، ܟܕ ܐܢ ܚܬܘ̈ܬܗ ܗܓܘܡܝܐ ܝܗܘܐ ܦܬܚܐ. ܘܐܝܬ ܥܐ ܓܪܫܬܐ ܝܗܘܐ ܓܢܗ ܠܚܕ ܓܒܐ، ܘܐܗܐ ܡܢܕܝ ܟܠܗ ܚܙܝܐ ܝܗܘܐ ܥܝܒܐ. ܘܐܝܬܢ ܬܫܥܝܬܐ ܟܬܘܐ ܘܒܬܚܝܒܐ، ܘܢܦܫܐ ܒܝܒܫܬܐ ܘܠܐ ܬܠܐ ܓܒܐ. ܘܐܫܝܢ ܦܬܚ ܗܘܐ ܠܗ ܐܝܕܬܗ ܠܫܡܝܐ، ܣܦܪܐ ܝܗܘܐ ܕܨܠܘܬܗ ܚܕ ܫܠܡܐ ܡܝܐ، ܘܟܠ ܚܕܐ ܐܬܘܬܐ ܒܓܠܛܗ ܕܥܝܐ، ܫܒܩܐ ܠܪܡܘܬܐ ܘܓܘܗ ܠܐ ܚܝܐ. ܒܣ ܬܘ ܫܬܩܬܐ ܝܗܘܐ ܘܠܐ ܦܠܛ ܠܗ ܩܠܗ. ܚܝܬܐ ܝܗܘܐ ܒܕܘܢܝܐ ܓܒܝܠܬܐ ܡܢ ܚܝܠܗ، ܟܡܐ ܕܚܙܐ ܠܗ ܘܫܡܥ ܠܗ ܠܐ ܕܪܐ ܠܗ ܒܠܗ، ܘܠܐ ܠܡܠܬܐ ܫܒܩ ܠܗ ܫܝܫܐ ܐܗܘܠܗ. ܙܘܕܐ ܕܐܬܘܬ̈ܐ ܚܒܛ ܠܗܘܢ ܘܚܘܪܒܫ ܠܗܘܢ، ܘܒܝܘܬܪܢܐ ܕܐܬܐ ܡܟܦܫܬܝܗܝ ܠܐ ܪܥܫ ܠܗܘܢ. ܕܘܢܝܐ ܕܣܟܠܘܬܐ ܥܒܪܐ ܦܝܫ ܠܗܘܢ، ܘܫܘܕܪܗ ܗܘܢܐ ܩܢܝܐ ܕܟܦܫ ܠܗܘܢ. ܣܒܒ ܐܬܐ ܠܗ ܙܒܢܐ ܘܦܩܕ ܗܘܐ ܠܗ ܡܘܚܐ، ܕܒܪܝ ܐܬܘܬ̈ܐ ܘܗܘܝܐ ܠܗܘܢ ܪܘܚܐ. ܥܕܢܐ ܝܗܘܐ ܕܫܩܠܐ ܐܢܫܘܬܐ ܫܘܒܚܐ، ܘܟܬܒ ܠܗ ܒܪܢܫܐ ܥܠ ܛܪܦܐ ܘܠܘܚܐ. ܒܣܝܡܐ.